ହେଁ? ବାଟେ କାଁ ଯିବି? ଯିବ ବୋଲେ ଚାଲ। ଚାଲ, ଛାଡ଼ିଦେବି, ଚାଲ। ଚାଲ, ଛାଡ଼ିଦେବି, ଚାଲ। କେନ୍ତା? ନାଇଁ, ରଖିଥିଅ ନା। ଆରେ ଭାଇ, ଆମର କାମ କରବ। ରଖିଥିଅ। ନାଇଁ, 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 ରଖିଥିଅ ନା। ସାଙ୍ଗେ। ରଖିଥିଅ ନା, ମୁଇଁ ହେଲ୍ପ କରସି ନା। ଭାସ୍କର, ଦେଖ, ହେନ ଭାଇ, ହଁ, ହଁ। ନା, ନା। I am road reaper. I am road keeper. ନାଇଁ, reaper. I am road reaper. Reaper. ହଁ। ଓ। ବାଟେ ଘାଟେ ଯେତେ ମିଲଲେ ସବକେ ଫ୍ରି ଲିଫ୍ଟ ନା। ଚୁଟି ପୁରା ନେବା ଲାଗି ପଡୁଛି। ତେଲ ଉତରେ କିଛି ତ। ଆନ। 20 ଟଙ୍କା ଅଛି, ତେଲ ପୁରା ଆନ। କେନ୍ତା ଡିପି ଦେଇଛ, ଡିପି? ମୋରଟା ଅଟୋର ଅଛେ ନା, ଅଟୋ ଆର ମୋରଟା ଅଛେ। I am road tripper ମାରବ ଦେବା ନା। କେତେ ବଡ଼ ଫଲୋୱର ଅଛି? ମୋରଟା 12, 12,500 ହେଲା ନା। ବୁଆ, ଆର ୟୁଟ୍ୟୁବ ନେ? ୟୁଟ୍ୟୁବ ନେ କମ୍ ହେଇଛେ, 500 ନାଇଁ ପୁରବାର୍ ତା। ହଁ? ୟୁଟ୍ୟୁବ ନେ 500 ବି ନାଇଁ ପୁରବାର୍ ତା। ପଇସା ନାଇଁ ଲାଗେ, ଚାଲ, ଇଟା ଫ୍ରି ଗାଡ଼ି ନା, ଚାଲ। ଧରିଛ ନା ପଇସା? ଚାଲ ଗୋ। ଲଗ। ଲଗ ବେଲାକେ। ପଇସା ନାଇଁ ମାଗେ ଗୋ, ଚାଲ। ଏ, କଣ ଆଗରେ ତ ଦେଉଛନ୍ ନା। ଓଏ, ବିଚରାକେ ମାଘ ଦେଲି। ଏ ଭଲ ଲାଗିବ। ପଇସା ନାଇଁ ନିଏ ମୁଇଁ। ନାଇଁ ନା, ପଇସା ତ ଅଛି। ଗୋଡ଼ ଗୁଜା ଗୋ। ଗୋଡ଼ ଗୁଜା। ହଁ, ହେବା ନା। ଏ ବାର ବସି ଦିଅ। ହଁ? ଏଟାକେ ଦେ, ଏ ବାର ବସି ଦିଅ। ବସି ହେବା କେଁ ଯେ? ହେବା। ଏଇ ଲଛନେ ବସି ଦିଅ ନି ଲେ। ଏ ଦେ ନା, ବସ। ତମେ ବସି ଦିଅ ଏ ତ। କାର ଧରିଛେ ନା? କେସ୍ କେ ଧରିଛ ନା? ହଁ? କେସ୍ କେ ଧରିଛ? ଆରେ ଧରି ଦିଅ ନା। ହଁ, ହଁ। ଧରମ କର ଗୋ। ନାଇଁ। ଏତ୍କି ନା ବାଲା। ହେ। ପସନ୍ଦ ଆଇସି। ବୁଆ, ନା, ଏନ୍ତା। ତୋ ନାଁ କେନ୍ ହେ? କାଣା ହେଇ ଲଗା ଆସ ତାନେ। ହେ, ହେ। ରଖିଦିଅ ନା। ରଖିଦିଅ, ରଖିଦିଅ। ନା, ବସି ପାରବ। ବସ। ରଖିଦିଅ ନା। ଧରି କରି ବସ। ଧରିଦିଅ, ଧରିଦିଅ। ବାବୁ ଅଛି। ଚୁଲ୍ ଦେଲା କି ଦିଦି? ହଁ, ଚୁଲ୍ ଶିଖା କଲ। ହଁ, ହଁ। ଟିକେ ଚମକ ହୋ ଭାଇ। ନାଇଁ ରେ ବାବୁ, ଗୋଟେ ତମର ଘରକେ ନେଇ। ଗାଡ଼ି ନେ ବୁଲଉଥିବି ନା। ଗାଡ଼ି। ବୁଢ଼ା ବୁଢ଼ୀ ଲୋକ କାଁ କରିବେ? ଗୋଟେ ଲୋକ କରିଦେଲେ ଏକା ମାନେ। ଭତ୍ତା ଗୁଟେ ବି ହରିଆନ। ଭିତରେ ଭରି ଦିଅ। ଭତ୍ତା କେନ୍ତା କରସ? ଭତ୍ତା ଜୁନାଗଡ଼କେ ଦେଖଥିଲେ ପଡୁଛେ ପାସବୁକ୍। ପାସବୁକ୍ ନେ? ହଁ, ଆଣିଥିସି। ନା, ଘରେ ଦେବାର କଥା ନା, ବୁଢ଼ା ବୁଢ଼ୀ ତ ଜାନି କରି। ଏତେ କହିନି, ଆସନ୍ ଦଉଛେ। ଆମେ ସେ ପାରୁ ବାବୁ, ପଇସା ହେଲେ ଆମକେ ଘରେ ଦେବ କି? ହଁ। ଧରି ନେବେ। ହଁ, ନମ, ନମ। ନେଇଯିବି। ନମ। ଦୁଷ୍ଟ ନାଇଁ ହେ, ନମ ଚାପା। ଛତୁଆ ମାତୁର ଦବ ନା? ଛତୁଆ ମାତୁର ଦବ। ହଁ, ଏଇଟା ବେକ୍ କରିଦେବି। ଶୁଣ, ପଇସା ରଖିଛ ନା? ଆଜିଟା ଲିଷ୍ଟ ନା ହେଟା।